ഓക്കെ മംഗളവ മംഗളവ ദേ വേറെ അഗു ആ നൗതെ തിങ്ങാൻ ദാലി തകു സെറ്റ് പിറോ ട്വാമേ ഐഡോ ദോ ദിമാ സ്ലൈഡ് ദേ തകു യുലാരെ ഐ സ്ലൈഡ് ദേ തകു മാ ദോ ദിമാ നൗഖൻ ബാക്ക്ഗ്രൗണ്ട് ഠേമേ ഐഡോ റൈറ്റ് ക്ലിക്ക് ഫോർമാറ്റ് ബാക്ക്ഗ്രൗണ്ട് ഓബി നോ ദാ ആയി തിങ്ങാൻ ദാ റൂമ ലേ പ്യോഗേ ബി വാ ബിബി ഓക്കേ ഐഡോ ဒီမှာကာလာလေးရှိရဲ့အဲ့ဒီမှာကာလာဘုံတွေကတော့မှာဘာအယောင်လေးနဲ့နောက်ခံ background ထည့်မလဲပေါ့เนาะကိုထည့်ကျင်တဲ့နောက်ခံ background လေးကိုယူမယ်เนาะဒီမှာဒီအယောင်ဒီအယောင်ထည့်မယ်เนาะကိုကြိုက်တဲ့အယောင်ပြီးလိုက်မှာဟုတ်ပြီဒီအယောင်ထည့်မယ်ဆိုတော့အဲနောက်ခံအယောင်ထည့်ပြီးသွားပြီဆိုရင်ဒိုဒီကောင်ကိုပိတ်လိုက်เนาะဟုတ်ပြီပိတ်ပြီးသွားပြီဆိုရင်ဒိုเนาะปုံแท้อ่ะครับปုံแท้มั้ยส่วน insert เนี่ยก็ picture เอาถ่ายอยู่แก picture เอาถ่ายอยู่ดีกว่าเลยสิไอ้นี่มาเบย์โอ้ตัดตัวมาเลยส่วนคือเราปုံดีเบย์หน้ามาสิแก่ไอ้นี่กว่าเนาะโอเคโคชินเนี่ยเอากว่ามั้ยตัดอยู่อ่ะยังไอ้นี่มาดูปုံนี้ประมาณเลยสุดออกว่าซะมั้ยเดี๋ยวก็ตรงชื่อเนี่ยวางเนี่ยโอเคดีมาบ่เนาะดีปုံนี้บ่ดีปုံนี้โอ้นึ่งไล่ได้พี่อีเซตปอดให้ไล่ถ้าสมมุติปုံยောက်ออกไปเนาะปုံยောက်ออกไปดีปုံโอ้จี้ขึ้นชิดขันพี่แล้วเนเน่จี้ลงได้ครับพี่ล่ะကြည့်ပြီးတော့ကြည့်လို့ရတယ်။ကဲအဲ့တော့ဒီပုံလေးရဲ့ဒီနောက်မှာအဖူရောင်နောက်ခံဖြစ်နေတယ်။နော်ဒုကဒီမှာထည့်ထားတာကအယောင်တရားဒီမှာကအဖူရောင်ဖြစ်နေတယ်။အဲ့တော့ဒီအဖူရောင်ကိုငါတို့ကဒီအဖူရောင်တော့နော်ဒီအယောင်ကိုငါတို့ဖျောက်ချင်တယ်။ဒီအဖူရောင်ဖျောက်ချင်တယ်ဒီထည့်ထားတဲ့အယောင်နဲ့ပဲနောက်ခံနေတယ်တုံးတယ်။နော်ဒီလိုခါမျိုးမှဆိုလို့ရှိရင်ပါအပိုင်းမှာဒီနောက်ခံရောင်ကိုဖြတ်လို့ရတဲ့အပိုင်းလေးရှိတယ်ဒါပေမဲ့ Photoshop လောက်တော့ဟာတိတိချာချာလေးတော့တိတိချာချာလေးတော့နည်းနည်းလေးတော့ဟာလုံမှာပေါ့နော် Photoshop ကြတော့ပို့ပြီးတော့ပေါင်းတာပေါ့နော်ဟုတ်ပြီဒီနောက်ကအခုတို့ဖြတ်မယ်ဆိုရင်အရင်ဆုံးပေးသွားမယ်ဆိုရင်အဲ့ဒီမှာ remove background နော် remove background လေးကိုနှိပ်မယ်နေလိုက်ရင်သူကဒါမျိုးဖြစ်သွားပြီဟုတ်လားဒါဆိုသွားပြီဆိုလို့ရှိရင်အဲ့ဒီမှာတို့ကဘာလုပ်ရမလဲဆိုလို့ရှိရင်ဟိုမှာ map เนาะတီးရာတူတီးဆိုတာရှိတယ်เนาะမှာပေါင်းလက္ခဏာအစိမ့်လေးခဲတယ်နေမှာเนาะအဲ့တော့သူကနှိပ်လိုက်မယ်သူနှိပ်ယူရလို့ရှိရင်ဒီမှာသူရှိနေတာဒီခရမ်းရောင်လေးဒီခရမ်းရောင်လေးဒီခရမ်းရောင်လေးကိုသူကမလို့เนาะရှောက်ครับมาเอ็งเนี่ยเนี่ยพยายามขอมากว่าดูเนาะเอ็งเนี่ยเนี่ยพยายามขอมานะเอ็งนี่ว่าตัวคันยอกขึ้นแล้วเอ็งนี่ว่าตัวဖြတ်တယ်ဆိုရယ်ပုံတောင်ตัวတက်ရောက်တယ်เนาะအဲ့တော့အဲ့လိုမျိုးလေးตัวလုံးမယ်ပြီးရင်ဒီမှာဒီကောင်လဲဖြတ်ရအောင်เนาะအဲ့ဒါဆိုရင်เอ็งนี่ဘိုင်းတော့လွတ်သွားပြီဟုတ်လားเอ็งนี่ဘိုင်းတော့လွတ်သွားပြီအဲ့မဲ့စပင်မှနည်းနည်းကြံ့နေသေးတယ်နော်စပင်မှကျန်နေကြံ့နေသေးတယ်ဆိုတော့စပင်ကိုသူကနည်းနည်းလေးဆွဲလိုက်အာစပင်လည်းရပါပြီဟုတ်နော်ပြန်ရပါပြီကဲအားလုံး okay ပါပြီနော်အဲ့ဒီအတိုင်းလေးသူကဆွဲရမယ်နော်ဒီလိုမျိုးလေးဆွဲဒီခန်းရောင်ကသူကဖြောင်းမဲ့အရာနော်ဖြောင်းမဲ့အရာဒီလိုမျိုးပေါ်ရမယ်ဒါရီကခန်းရောင်ဖြစ်လို့မရအောင်နော်ခန်းရောင်ဖြစ်ရင်အဲ့လိုမျိုးဆွဲလာမှာနော်ကဲဒါဆိုရင်ဒီတိုင်းလေးအစင်ပြွားကြီးပေါ့ကွာစင်ပြွားကြီးဆိုရင်ဒီမှာကိ change ဆိုတာနေလိုက်အမ်ဒါဆိုရင်နောက်ကအဖြူရောင်ကြီးမရှိတော့ဘူးเนาะနောက်ကအဖြူရောင်ကြီးရှိတော့ဘူးတို့ကဒီတိုင်းလေးဖြစ်သွားပြီဟုတ်ပြီเนาะဒါဖြစ်သွားပြီဒါဆိုရင်တို့ precision လုံးတဲ့နေရာမှာကိုယ့်ရဲ့ပုံလေးအမ်ဒီနားမှာထားမယ်ဆိုရင်ထားလို့ရတယ်ပုံတော့နည်းနည်းပြီးထားမယ်ဆိုရင်ထားပါเนาะအဲ့ဒီထားလို့လည်းတုံးရတယ်ကိုပမာထားမယ်ပေါ့ကိုစိတ်ကြိုက်နေတာထားပါတော့ဒီညာမှာထားလိုက်ရတယ်ပေါ့
เนี่ยไล่ลงจีบ้าชุดท้าบ้าเนาะ